siya ni na Owensboroughom kaniman kaubok mo kaulang bok de in kwan bang ko pa ni na vokat to kito siya ni na kolama om peleya om lai kapapita pa kaukam mang tele noya om kaupaw ku siya ni na tulsa om kaulien buwa mao unaw tumina vokat to kito siya ni na tulsa om kasangkap nuwa hi kau imlam niang kau niang le upawe na vokat to tu ni mau ko yang mau pahi mani na napita kena lumdam ma mahiung to kito siya ni na be lampan ni na kape tewa hi ya pakwal le nu chiang ten tu ni ani mek ding bu tang a bei ting hem po amao in kwa ni na ung si mo ung pe kiai mani na zong dia kabe te ikon ba ko sunga zo na pita ke na lung na mama hiung ji teng panina to ang gen no me a jono ba malo ne ne jo me no dine mi mala song boy to e a tuak ne te a e mu mi la boy to ko jono ro a u ji de bo no mi ta so e nga ne pi do a no ta kong pi do Owensboro ma shi le jono a doอีโดมิตาสุบ่เนาะจนอกูดิมิตาสุอันนี้วัดตะกองพี่จนเราจัวมาชื่อเดอกูจีบ่เนาะกูวินกวยตูโดเดอาเนอานอเวย์มาชื่อเดกูเยอกูดิมาลาเดอกูเตียวเวตูโดอาลงบ้องนี่กูต้องอยากบ้องวัดตะกองพี่เอ็นโอคาลาโฮมาเนลาเดอมาโดมิตาสุวัดตะกองอะดาดิพี่เดพี่เอ็นจนเราดินิซาตงแมซันเดอกงลงบ่ကျွန်တော်ရဲ့အမျိုးပေါ့နော်ကျွန်တော်ပြောမယ်ဆိုရင်တော့မျိုးရိုးပေါ့နော်ကျွန်တော်မျိုးရိုးတူတဲ့အမျိုးခဏလေးကြိုက်တဲ့တချင်းဆိုမယ်အရင်တချင်းလေးမိသားစုအားလုံးပေါ့နော်ပါဝင်ကူညီပေးမယ်ကျွန်တော်တို့ရဲ့အကိုကြီးရဲ့ဖြစ်တဲ့ overflow မိသားစုအားဒီတနေ့ကျွန်တော်တို့စားသုံးမယ်ဆန်မှန်တမယောက်ကိုတို့လူလာဖြစ်တယ်လို့ဒါပေမဲ့အခုကျွန်တော်ပြောတဲ့ word တွေကဒီနေ့အကုန်လုံးစားမှာမဟုတ်ဘူးတောင်နဲ့အေးမွန်ကဟိုးတော့မှငွေထားတယ်ကြိုက်တဲ့ချိန်တော့ပေါ်စားလိုက်နော်ဘောဇောချန်ဒီမှာချန်ထဲမှာမွေးဆံမှာအကောင်လိုက်ပေးဆံမလို့เนาะအာမသွားပြီးပေါ်လိုက်ရုံပဲအဲ့ဒါဝတ်တယ်ကျွန်တော်တို့ဟိုမှာမွေးခိုင်းထားတယ်လို့အဲ့ဝတ်ကလေးတွေပေါ့เนาะအဲ့ဒါဟိုယနေ့ကြာပြောချင်ပါတယ်ဒီတော့တရုတ်တပိဖက်ကကြွားရောက်လာတဲ့သူအားလုံးအရောက်စီတိုင်းပေါ်မှာလည်းအထူးပဲကျေးဇူးတင်ရှိပါတယ်လို့ကျွန်တော်တို့အဒီကနေတရုတ်တာဖက်ကနေပေါ့နော်အထူးပဲကျေးဇူးတင်ရှိကြောင်းပြောချင်ပါတယ်ပြီးရင်သမင်းဟင်းတွေကျွန်တော်တို့ခဏလေးကြိုက်ရင်သမင်းဟင်းစားဖို့ရှိတယ်အားလုံးမပြန်ပဲနဲ့ကျွန်တော်တို့အနေနဲ့အပြင်မှာရာသီဥတုမကောင်းတဲ့အတွက်ကြောင့်အပြင်စပွဲတွေစားလို့အဆင်မပြေဘူးဆိုရင်ဒီဖက်ပေးထားပါပေါ့နော်ဟောခါလေးရှိတယ်အမှစံကလောက်လေးစားပြီးအလဲကြဖြစ်ဖြစ်ပေါ့နော် rotate နဲ့သွားပြီးတော့စားပေးပါလို့စောင့်ဆိုင်ပေးပါလို့မပြန်ပေးမပြန်ပဲနဲ့စားပေးပါလို့ပြောချင်တယ်အကယ်၍ငိုးမရောဘူးဆိုရင်တော့အပြင်မှာလဲပေါ့နော်ကျွန်တော်တို့သမင်းဝိုင်းတွေပြင်ဆင်ထားပေးမယ်အဲ့ဒါလည်းဒီအနေနဲ့အကြောင်းကြားပါလေလို့အတိပေးပါလေပြီးသမင်းကူချက်ပေးတဲ့ကိုဆိုးပိုင်တို့ပေါ့နော်တို့အဖွဲ့ကျွန်တော်တို့ကိုမနေညာနဲ့စားပြီးတော့မနေညာနဲ့စားပြီးတော့ဒီနေ့ဟင်းချက်တဲ့ချက်ပြီးချက်ပြီးတော့သူတို့လည်းအပေါ်မှာအထူးပဲကျေးဇူးတင်ရှိတယ်ပြီးတော့ကျွန်တော်တို့ခဏနေကြရင်သုံးဆောင်မဲ့အချင်းဟင်းရေကိုကောင်းကောင်းလေးချက်ပေးလဲပေါ့နော်ပုံရံအောင်လို့မိသားစုပေါ်မှာလည်းအထူးပဲကျေးဇူးတင်ရှိတယ်လို့ဒီကနေ့ကျွန်တော်တို့ကျေးဇူးတင်ရှိကြောင်းပြောချင်ပါတယ်ပြီးရင်အခုကျွန်တော်တို့ဒီမှာသရိုသားသရိုသမီးပုံလလလေးတွေဖြစ်ဖို့အတွက်ပေါ့နော် pre wedding photo လေးတွေကိုအချင်းကုန်ခံပြီးကိုရိုက်ပေးတယ်သူရဲ့အချင်းလေးကိုပေးပေးတယ်ကိုတော်စင်ကျွန်တော်တို့ရဲ့ကင်မရာမန်ပေါ့နော်ခုနဒီနားမှာဟိုးမှာအုတ်ထုတ်လေးနဲ့အဲကိုတော်စင်အပေါ်မှာလည်းအချူကျေးဇူးတင်ရှိတယ်သူ့အနေနဲ့မနေ့အချင်းပေးတယ်ကျွန်တော်တို့အခုသရိုသားသရိုသမီးပုံလလလေးတွေနေရတယ်နော်အဲဒါကြောင့်ကိုတော်စင်တို့အပေါ်မှာလည်းအထူးပဲကျေးဇူးတင်ရှိတယ်ပြီးတော့ဂျော်ဂျီယာအလန်ဒါနေပြီးတော့ဖိုတိုရိုက်ဖို့အတွက်ကျွန်တော်တို့ရဲ့ညီငယ်လေးဒုံပြီးပေါ့နော် glory ခုနဒီနားမှာတပုံရိုက်တယ်စပင်ပေါ်ပေါ်လေးနဲ့သူကတော့ဂျော်ဂျီယာလာတာဖြစ်တယ်ဒီနေ့သူကလည်းအေးမမင်္ဂလာဆောင်ပွဲတော့ပေါ့နော်တကူတကားဂျော်ဂျီယာစိတ်ကနေလာပြီးတပုံလာရိုက်ပေးတဲ့အတွက်ကြောင့်အဲဒီငယ်လေးပေါ်မှာလည်းသူပဲကျေးဇူးတင်ရှိကြောင်းဒီကနေ့ပြောချင်တယ်
พี่รอจนเราดู ZAC Media เพื่อจนเราดูอัตินดอผู้ดีมิงลาสของซีซั่นอาลงว่าอัตินดอเย Facebook Live กันเองด้วยนี่ครับเจ๊อาชิงมาอยู่จนเราดูอัตินดอ Zoom กับเบชเชสโอ้ Facebook Page มาตัวจีเลยสวยดีมิงลาสของเพื่อหาอาคุชิงมาไลฟ์ด้วยนี่เลยว่าน้อง Recording เนี่ยนั่นสิเลยไอ้มา Media ลงไปเลย Media เพื่อตาอาลงเนี่ยลุงเอเรียยาวสีไทยประมาณเลยทูเจสุดเด่นสิเลยเป็นดีเดคอเรชั่นเดียวกูงี้ป่าวกุงีไปเลยตรุตมีเนี่ยอภัยมีอาลงบ่อนางเลยทูเบจิจูติงสิเลยหรือตรุตมีเนี่ยติงเช่นยาวสีไทยประมาณเลยทูเบจิจูติงสิจ้าเบลเช่นเลยเป็นจันทร์รุ่นนี้เนี่ยวิยาวิสากงลงลู่อัตเตมันตมีเอากุงีไปเลยอัตเต็นดอมยูตมีอภัยปีทูตพีนูดิมแคดดอกบ่อนเนาะตรุอภัยสวยคู่เชงที่เขามาบาลีนูเลบาลีนูยามเมสุดาเดวะสะสมกุ้งยีปีเดตเจ้าอัตุเบจิจูติงชีเดโรดิอันเนปิโอเชนเดปีโรดิเนมันเนมาเลฮิงกุเชปีเดนิโกมอนามาเยาสีจโนยอันยูเรียลองเยาสีปอมาเลจิจูติงชีเดตโรตบีเยอันยูเรเลปาวกุ้งยีปีเดตเจ้าเป็นอัตุจิจูติงชีเดโรดิอันเนจิจูติงเจ้าจโนยเนเนดิมาเป็นนิโกงชกบาเลอัตุจิจูติงบาเลไอ้ปาวินาตามเกณฑ์มันเกณฑ์นี่มั่งเอฟเฟกต์ปีน่าจงอัตเติลดิงลำเงินจังเลยนะฮีบังเลยนะเกี่ยวกินแต่งลำปานี่นะกินจินลงนาตามปีออกมาทะเลนั่งมูไปนั่งเติลเสียมุนลานมีปีนงงมนาเตห่างเลยนะมีปีเราพากันนะตามตัวหิ้วจีนะตัวเลี้ยงไปก็มาเจียดมีมาตุงามะต่อตัวลุงดำกูพาพาวงเจียก็มาเจียดตุงามลุงดำมามาวงเป็นจังเลยนะก็มาเจียดอันแน่เลยนะจะเห็นเกี่ยวหลังบองสาโตแก้วสาโตกิวในมันเห็นหม้อดูแป้นๆดูบางๆกิลวัตกินาเนี่ยดีเฮียงหม้อบองพิคันและแก้วนี่กิโกเสียอาสาหม้ออินะนกตะกาอินเนี่ยในมันเนี่ยไอ้เป็นหม้อด้วยมันเนี่ยนะอันเนลโลเมนะเดนจังเนี่ยนะพอละมากว่าจุ้ยมันเนี่ยนะพอละมาอินเนี่ยเทคเกจเจเลอสุมาตอบทักอะไรมึงอาการเปลี่ยนเลยหม้อกินหากรมนี่นะอามันมาสเตนจ์ตัวเราเองนะกี่แหบนี่มาต่ออีกกี่กลับเปลี่ยนเลยตัวแรกนี่นะอะไรใจนะเนี่ยเดียมเดียมนี้ชีสงเห็นเต็งปันเองนะเงียบเราไม่ไงความมันเจี๊ยบลงไปไม่มาเรากินตรงอารมณ์ดำบ้างๆ